ଆଜି ଅଛି ଆମର welcome ceremony. ତ ଦେଖୁନ୍, ଏବେ ମୁଇଁ ମୋର୍ କଲେଜ ୟୁନିଫର୍ମରେ ଆସଲିନ, ଆଉ ମେକଅପ୍ ବି ଆଧା ଅଧୁରା ହିଁ ହେଇଛେ, ଫୁଲ୍ ମେକଅପ୍ ନାଇଁ ହେବାର୍ ତେଲ୍। ତ ମୁଇଁ ରେଡ଼ି ହେଇ ସାରଲା ପରେ ଫିର୍ ସେ ଦେଖଉଛେ। ତ ଏବେ ମୁଇଁ ଦେଖୁନ୍ ପୁରା ରେଡ଼ି, ଫୁଲ୍ ରେଡ଼ି। ଆଉ କଲେଜ ବାଲେ ପୁରା ଏକ୍ସାଇଟେଡ୍ ବି ଅଛେ ଆଜି। ତ ଫାଇନାଲ୍ ଗେଟଅପ୍ ତ ଏଟା ହିଁ ହେ, କଲେଜ ୟୁନିଫର୍ମ। ତ ଚାଲୁନ୍ ଯିମା ଏବେ କଲେଜକେ, ଆଉ ଫିର୍ ସେ କଲେଜରେ ବି କିଛି ଆରେଞ୍ଜମେଣ୍ଟ ଏବେ ବି ଚାଲିଛେ, ତ ଦେଖାମି ଚାଲ। ତ ଏବେ ଦେଖୁନ୍, ମୁଇଁ ପହଞ୍ଚି ଗଲି କଲେଜରେ। ଆଉ ଇନ ଆମେ ବି ମୋର୍ ବ୍ୟାନର୍ ଚେକ୍ କରୁଥିଲୁ, ମତଲବ ଠିକ୍ ଠାକ୍ ହିଁ ଅଛି କି ନାଇଁ। ଆଉ ଏ ଜାଗାରେ ଆଉ ଯେନ୍ ଟିକେ ଟିକେ ଡେକୋରେସନ୍ସ ରହିଯାଇଛି, ସେଟା ମାନେ ଏବେ ମାନେ କମ୍ପ୍ଲିଟ୍ କରୁଛନ୍, ଯେନ୍ତା କି ଆମର୍ ବେଲୁନ୍ ବଗେରା, ଏଇଟା ସବୁ କିଛି ନାଇଁ ଲଗେଇଥାଇ ଆମେ ଆଗରୁ, ତ ସେଥିର୍ଲାଗି ଆଜି ହିଁ ଏବେ ଲଗଉଛନ୍ ଏଇଟା ସବୁ। ଆଉ ଏନେ ଅଲରେଡ଼ି ରଙ୍ଗୋଲି ବନା ହେଇ ସାରଲାନ। ଏଟା ଆମେ କାଲି ଇଭିନିଂରେ ଆମର ହଷ୍ଟେଲର୍ସ ମାନେ ଅଲରେଡ଼ି ବନେଇକିନା ରଖିଛନ୍। ଆଉ ଏ ଜାଗାରେ ଦେଖୁନ୍, ଭିଡ଼ିଓ ବନାଏ ବୋଲି କହୁଛେଁ, ବଟ୍ ସେମାନେ ଫିର୍ ବି ନାଇଁ ଶୁନବାର୍ ଆଉ ଫଟୋ ବୋଲିକିନା ପୋଜ୍ ଦଉଛନ୍। ଆଉ ଇ ଜାଗାରେ ଆମେ ଆମର ଜୁନିୟର୍ସ ଆଉ ଟିଚର୍ସ ମାନଙ୍କୁ ମାନେ କି ୱେଲକମ୍ କରବାର୍ ଲାଗି ଆମେ ଏନୁ ଥାଲି ରେଡ଼ି କରୁଛନ୍। ଆଉ ଏବେ ଆମେ ସମସ୍ତେ ୱେଲକମ୍ କରବାର୍ ଲାଗି ଫୁଲ୍ ରେଡ଼ି। ତ ଚଲୁନ୍ ଏବେ ଦେଖମା ଆମର ୱେଲକମ୍ କେନ୍ତା କରୁଛନ୍। ଆଉ ଫାଇନାଲି ଆମର ଜୁନିୟର୍ସ ମାନେ ଦେଖୁନ୍ ପଲେଇ ଆସଲେ। ଆଉ ଏବେ ସେମାନଙ୍କ ୱେଲକମ୍ ଷ୍ଟାର୍ଟ ହେଇଗଲାନ ଏ ଜାଗାରେ। ତ ଗର୍ଲସ ମାନଙ୍କର ପରେ ପରେ ଏବେ ଦେଖୁନ୍ ଫାର୍ଷ୍ଟ ଇୟର୍ ଆମର ଜୁନିୟର ବଏଜ୍ ମାନେ ବି ଏବେ ଆସଲେନ। ତ ଏବେ ସେମାନଙ୍କର ୱେଲକମ୍ ଆରତି ବଗେରା ଚାଲିଛେ ଦେଖୁନ୍। ଆଉ ଇନା ଦେଖୁନ୍, ବଏଜ୍ ମାନେ ଆମର୍ ସାଙ୍ଗେ ଝଗଡ଼ା କରବାର୍ ଲାଗି ଆସିଛନ୍। ଆଉ ଏବେ ଆମେ ଇନୁ ସମସ୍ତେ ୱେଟ୍ କରିଛୁ, ଆମର୍ ଟିଚର୍ସ, ପ୍ରିନ୍ସିପାଲ୍ ସମସ୍ତଙ୍କୁ ୱେଟ୍ କରିଛୁ। ଆଉ ଏ ଜାଗାରେ ମାନେ ସମସ୍ତେ ଡ୍ୟାନ୍ସ କରୁଛନ୍ ଖୁସି ଏକ୍ସାଇଟମେଣ୍ଟରେ ପୁରା। ଆଉ ଏବେ ଆମର୍ ଟିଚର୍ସ ଆଉ ଇନା ଦେଖୁନ୍ ପ୍ରିନ୍ସିପାଲ୍ ସାର୍ ବି ସମସ୍ତେ ଆସଲେନ। ଆଉ ଏବେ ଆମର୍ ପ୍ରିନ୍ସିପାଲ୍ ସାର୍ଙ୍କର ୱେଲକମ୍ ଚାଲିଛେ, ମତଲବ, ଆରତି ବଗେରା କରୁଛନ୍। ଆଉ ଇନ ବାକି ସବୁ ଟିଚର୍ସ ମାନେ ବି ଅଛନ୍, ତ ତାଙ୍କର ବି ଆରତି କରବାର୍ ଅଛି। ତ ଜଣେ ପରେ ଜଣେ ଆମେ କରୁଛନ୍। ତ ଦେଖୁନ୍, ଇତାର୍ ପରେ ପରେ ଆମର୍ ମିଟିଂ ଷ୍ଟାର୍ଟ ହେଇଯିବା। ତ ଆଗକେ ଆଗକେ ଦେଖୁନ୍। ଆଉ ଇନ ଦେଖୁନ୍, ସାର୍ ମାନଙ୍କର ଫଟୋ ସୁଟ୍ ଚାଲିଛେ, ନାଇକି ଫଟୋ କ୍ଲିକ୍ କରୁଛନ୍, ବିକଜ୍ ଆମର୍ ପ୍ରିନ୍ସିପାଲ୍ ସାର୍କୁ ଆମର୍ ରଙ୍ଗୋଲିଟା ବହୁତ ହି ଭଲ୍ ଲାଗଲା, ତ ସେଥିର୍ଲାଗି ରଙ୍ଗୋଲି ସାଙ୍ଗେ ଫଟୋ କ୍ଲିକ୍ କରବାର୍ ଲାଗି ଆମକୁ କହୁଥିଲେ। ଆପଣମାନେ ଯେନ୍ତାକି ଦେଖିଲେ, ଆମର ସବୁ sir, ma'am, principal sir, junior ସମସ୍ତେ ଆସିଗଲେ ଆଉ ବହୁତ ଜଲ୍ଦି ହିଁ ଆମର ୱେଲକମ୍ ମିଟିଂଟେ ଷ୍ଟାର୍ଟ ହେଇଯିବା। ଆଉ ମିଟିଂ ପରେ ପରେ ଆମର କଲଚରାଲ୍ ପ୍ରୋଗ୍ରାମ୍ ମାନେ ବି ଷ୍ଟାର୍ଟ ହେଇଯିବା। ତ ମୁଇଁ ଇ ଭିଡ଼ିଓକେ ଏତ୍କିରେ ହିଁ ଏଣ୍ଡ କରୁଛେଁ। ମୁଇଁ ନେକ୍ସଟ ପାର୍ଟରେ ଆମର କଲଚରାଲ୍ ପ୍ରୋଗ୍ରାମର ସବୁ ଦେଖାମି। ତ ଭିଡ଼ିଓ ଭଲ ଲାଗଲା ବୋଲେ ପ୍ଲିଜ୍ ଲାଇକ୍ କରବେ, ଚ୍ୟାନେଲ୍ ନ୍ୟୁ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଫିର୍ ସେ ଦେଖା ହେବା ନେକ୍ସଟ ପାର୍ଟରେ। Bye bye.